ܕܐܟܝ ܟܠܢ ܒܝܕܥܝܐ ܝܘܚ ܗܠ ܐܕܝܘܡ ܝܘܡܐ ܩܘܪܒܐ ܠ250 ܣܘܪ̈ܝܐ ܦܝܫܐ ܝܢܐ ܚܘܡܝܐ ܝܚܣܝܪ̈ܐ ܒܝܕ ISIS ܓܘ ܐܬܪܐ ܕܣܘܪܝܐ. ܐܦܢ ܪܒܐ ܚܒܪܐ ܡܦܫܡܢܐ ܝܠܗ، ܐܝܢܐ ܥܠܬܐ ܕܚܕܘܬܐ ܝܠܗ ܩܕ ܐܒܘܢܐ ܕܚܕ ܡܕܝܢܬܐ ܓܘܪܬܐ ܐܝܟ ܣܢ ܗܘܙܐ ܒܩܪܝܐ ܝܠܗ ܟܠܗ ܗܝܡܢܢ̈ܐ ܩܕ ܓܡܥܝ ܥܡ ܚܕܕܐ ܘܟܠܝ ܘܨܠܝ ܨܠܘܬܐ ܩܐ ܕܐܢܝ ܚܬܘ̈ܬܢ ܐܚܘܢܘ̈ܬܢ ܓܘ ܐܬܪܐ ܕܣܘܪܝܐ. Bishop Patrick McGrath ܩܕ ܗܘܐ ܠܗ ܐܒܘܢܐ ܕܡܕܝܢܬܐ ܕܣܢ ܗܘܙܐ ܒܟܝܕܐ ܝܠܗ ܡܢ ܟܠܗ ܗܝܡܢܢ̈ܐ، ܩܬܘܠܝܩܝ̈ܐ ܝܢ ܠܐ ܩܬܘܠܝܩܝ̈ܐ، ܩܕ ܐܬܝ ܫܪܟܝ ܓܘ ܕܐܗܐ ܨܠܘܬܐ ܝܘܡܐ ܕܥܪܘܒܬܐ 20 ܒܝܪܚܐ ܣܥܬ 7 ܒܪܡܫܐ ܓܘ ܡܕܝܢܬܐ ܕܣܢ ܗܘܙܐ، ܥܘܡܪܐ ܕSaint Francis Cabrini، ܩܕ address ܐܕܝܐ ܦܝܫܐ ܝܠܗ ܡܘܚܙܝܬܐ ܩܬܘܟܘܢ. ܐܢܐ ܙܐ ܒܣܗܡܐ ܕܓܢܝ ܒܟܝܕܐ ܝܘܢ ܡܢ ܟܠܘܟܘܢ ܩܕ ܐܬܝܬܘܢ ܫܪܟܝܬܘܢ، ܟܠܚ ܥܡ ܚܕܕܐ، ܨܠܚ ܨܠܘܬܐ، ܛܠܒܚ ܡܢ ܡܪܝܐ ܐܠܗܐ ܩܕ ܐܢܝ ܝܚܣܝܪ̈ܐ ܦܝܫܝ ܪܘܦܝܐ ܘܓܠܕܐ ܕܥܪܝ ܥܠ ܒܬܘ̈ܬܝܗܝ. ܚܙܢܘܟܘܢ ܝܘܡܐ ܕܥܪܘܒܬܐ ܣܥܬ 7 ܒܪܡܫܐ ܓܘ ܥܘܡܪܐ ܕSaint Francis Cabrini.